नमस्कार मु डॉक्टर संगीता नायक जड़े अवसरप्राप्त ओडिया अध्यापिका। मु अनेक दिन मोर स्वप्न थिला जे रेडियो स्टेशन रे किछि गोटे कहिबी आपण मानक सहित जोड़ी हेबी। आज से सुजोग मिलिथिबारु अदृश्य शक्ति को मु विनम्र प्रणति जणाई मोर प्रथम कविताटी को आपण मानक परसी दउची। मो प्रथम कवितार ना होची जन्माष्टमी। मातृशक्ति ए पृथ्वीर आधार, तांक बिना सृष्टि असंभव। धर्म संस्थापना पाई धरापृष्ठ को अवतरण करिथिबा परमात्मा जन्म, सुरक्षा और पोषण पाई मातृशक्तिर अवदान और जयगान करिबा पाई ए कविताटी लेखा जाइछि। श्रीकृष्ण जन्माष्टमी नाम रे नामित होइथिले मध्य ए कविताटी मातृशक्तिर वंदना पाई ही लेखिछि। आपण मानकु पसंद आसिबो। कवितार शीर्षक जन्माष्टमी। देवकी लो कांदिथिबु केते, सहिथिबु तू केते जमर से निष्ठुर जातना। कंस भाई गोटी गोटी करी तो कला सद्यजात संतान को नेइथिब तोठु छड़ाई। केते काकुति मिनती करिथिबु तू सते, मार से भंगा मनटी को केमिति बा बुझेइथिबे बंदी घरे वसुदेव राजा। तो आखिर लुहधार झरीथिब अमानिया होई, बुकु फटा तोर वेदना। से जंत्रणा भाबिला बेलको कलनार सीमा डेई जाए। भग्न मातृ हृदयर प्रतिछवि तोली दिए से स्तब्ध आईना। जन्माष्टमी दिने तुलो बेसी मने पड़ू। धन्य तोर त्याग धैर्य, धन्य तोर से माँ आपणिया। देवकी बोली आउ किछि पचारिबार नाही। देइछु यथेष्ट, देई देई निस्व होई नाहु। दात्री तुलो पालटिचु, धात्री तुही एका आधार ए धरा पृष्ठर। यशोदा तू यशकृति पाइछु यथेष्ट, तोर यशगान करे समस्त पुराण। श्रीकृष्णर माँ नामे तोर परिचय, मातृऋण असुझालो सुझी हुए नाही। बड़ कलु कान्हुकु तो सहिथिबु केते अली अर्दली। होइथिब से दुष्ट केते जे अझट, बुझिबा बेलको गोप छाड़ी मथुरा को गला फेरी। तोर पुओ देई तते केते मन कष्ट, कांदलालो यशोदा तू कांदिबुनी, मन को बुझाई नेबु। माँ पद पाइछु तो पणते बढ़ाइछु श्रीकृष्ण को। जोगमाया तोर कन्या रत्न, गोपपुर धन्य कलु तू माँ। श्रीकृष्ण को बड़ कलु धात्री तुझे बाल गोपालर। धन्यवाद। प्रथम कविता जन्माष्टमीर एठी सरीला। मोर द्वितीय कविता सच्चिदानंद राउतराय एक प्रतिष्ठित कविता प्रतिमा नायक। विश्वयुद्ध परवर्ती नारीर जीवन चित्र को दर्शाइथिबा प्रतिमा नायक रे जो नारी चरित्रटी को से अंकन करिसंती तार प्रतिक्रिया स्वरूप मु लेखिछि ए कविताटी। मने हुए आपण मानक मन को छुईब। परिवर्तनशील समाज रे निश्चित भावे नारीर चरित्र मध्य दिनकु दिन परिवर्तित हेबारे लागिछि। सेही चित्र को सांप्रतिक कालर नारी सहित मु तुलना करिछि। मोर द्वितीय कविता मु नायिका। अनति दूरे शुभे किए डाके प्रतिमा नायक मते, काहे किए संबोधन शुणिबिनी आउ। मु नुहे प्रतिमा, मु आदौ नुहे प्रतिमा। मु मूर्तिमंत जीवंत, मु रक्त मांसे गढ़ा मोर जियंता नारीर शरीर। खाकी नुहे मोर पोशाक, रंग बेरंग काम करा सादा सीधा जरी लगा देशी ओ विदेशी फेंटा फेंटी परिधाने मु एबे सुंदर। सुंदरी पार्लर छुआरे मो चेहरा व्रण आउ बयसर रेखा शून्य चहट चिक्कण। चिर यौवना मु बेस मन लोभा। चा दाग आउ नाही, केउ कालु फिका पड़ी उभेई गलानी। सफा सुतुरा मंडदिया इस्तिकरा जामारे मो क्रीचटीए भी नाही। जमारु प्रदूषिता परित्यक्ता नायिका मु नुहे। मु तुमर चिर ईप्सित स्वप्नर नायिका। हे चिंता नायक माने तुम चिंता एथर बदलाई दियो। मु शक्ति प्रचंड भी, मते आउ दया कर नाही। मु नुहे तुमर दयार पात्र। बुझिबार चेष्टा कर, तर्जनीटा मो आड़कु देखैछ सिना, बाकी तक तुम पटे। भूल ठीक समाधान कर। तुमर ए दयनीय स्थिति मते विचलित करे। मु पूरा ठीक ठाक, हाँ मु पूरा ठीक ठाक। मो इंगित अपेक्षारे समाज रे प्रतिष्ठित लांछित कलंकित सभिए। काहीं केउ आबहमान कालरू सबु पुरुष मोर परिचित। विश्वास हेउनी जदि
ଇତିହାସ ଦେଖ। ତାଙ୍କ ରଙ୍ଗଢଙ୍ଗ ଏବେ ଚକିତ କଲାଣି ମୋତେ। ପରିସ୍ଥିତି ଅନୁଯାୟୀ ଏଣ୍ଡୁଏଟେ ପରି ଏ ସମାଜ ରୂପ ବଦଳାଏ। ଦିନ ରାତି ପ୍ରିୟା ପ୍ରୀତି ସବୁ ଖାଲି ଚହଲା ପାଣିର ଗାର। ପାପ ପୁଣ୍ୟ ଦୁନିଆରେ କିଣା ବିକା ହୁଏ। ଶୁଣ ଶୁଣ, ପଣ୍ୟ ଖାଲି ମୁଁ ନୁହେଁ, ପଣ୍ୟ ଦ୍ରବ୍ୟ ଏଠି ସବୁ ଦୁର୍ଲଭ ମଣିଷ ଶରୀର। ଆଉ ସେଇ ସବୁ ଅସମାପ୍ତ କାହାଣୀର ମୁଁ ହିଁ ଆରମ୍ଭ, ମୁଁ ହିଁ ଆରମ୍ଭ, ମୁଁ ମୂଳ ନାୟିକା ସବୁକାଳେ ସବୁ କାହାଣୀର। ଧନ୍ୟବାଦ। ତୃତୀୟ କବିତାର ଶୀର୍ଷକ ମୋ ଇଲାକା। ପ୍ରତ୍ୟେକ ମଣିଷର ଗୋଟେ ମନ ଥାଏ। ସେଇ ମନଟି ତାର ନିଜର। ସେଇଠି ଆଉ କେହି ରାଜୁତି କରିପାରନ୍ତି ନାହିଁ। ତାର ନିଜର ସମସ୍ତ ଇଚ୍ଛାକୁ ସେ ସେଇଠି ମନ ଖୋଲି ପ୍ରକାଶ କରିପାରେ। ସେଭଳି ଏକ ଅନୁଭବକୁ ନେଇ ମୁଁ ନିରୋଳା ସମୟରେ ମୋର ଇଲାକା ସମ୍ପର୍କରେ ହିଁ ଏଇ କବିତାଟିରେ ଲେଖିଛି। ମୋତେ ସମାଜ ଯେତେ ଲାଞ୍ଛିତ କରୁ, ମୋତେ ସମାଜ ଯେତେ ନିର୍ଯାତିତ କରୁ, ଯେତେ ଗାଳି ଦେଉ, କିନ୍ତୁ ମୋ ଇଲାକାକୁ ପ୍ରବେଶ କରିବାର ଅଧିକାର ତାର ଆଦୌ ନାହିଁ। ମୋର ଇଲାକା। କବିତାର ଶୀର୍ଷକ ହେଲା ମୋ ଇଲାକା। ସେଠି ମୋ ରାଜୁତି ଚାଲେ, ସେଠି ମୋ ରାଜୁତି ଚାଲେ, ମୁଁ ସାମ୍ରାଜ୍ଞୀ ସେହି ଇଲାକାର। ମଳୟ ପବନର ଦୋଳି ଖେଳ, ପୁଲକ ଜଗାଏ ମନେ, ଜଣା ଅଜଣା ଜାତି ଜାତି ଫୁଲ। କୋଇଲିର କୁହୁତାନ ଭରିଦିଏ ମନେ ପ୍ରାଣେ ଆନନ୍ଦର ସ୍ପର୍ଶ। ଚିରବସନ୍ତର ଫଗୁ ନେଶି ହୋଇଯାଏ, ଚାରିଆଡ଼େ ଫଗୁଣର ରଙ୍ଗୀନ ଅବିର। କାହିଁ କିଛି ନାହିଁ ଊଣା, ସବୁ ଭରପୁର, ନାହିଁ ଆଦୌ କଟକଣା। ଜାଣିଶୁଣି ପଥ ହୁଡ଼ି ଯାଉଥାଏ, ରହିବାକୁ ଭାରି ଭଲ ଲାଗେ, ହଜିଯାଏ ହୋଇ ବାଟ ବଣା। ଜାଣିଛ କି ତାର ଠିକଣା? ମୋ ମନ ଗହନ ସିଏ, ମୋ ମନ ଗହନ ସିଏ, ବଣମଲ୍ଲି କେତେ ଫୁଟେ। ବାସନାରେ ଚହଟାଏ ଆଖିପତା ମୁଦିଦେଲେ ହାତ ଧରି କିଏ ଜଣେ ମୋ ପରମ ପୁରୁଷ ସାଜେ। ସେ ଇଲାକାର ଯମୁନା କୂଳରେ, କେଳିକୁଞ୍ଜେ କଦମ୍ବର ମୂଳେ ବଂଶୀସୁରେ ମୋତେ ଡାକୁଥାଏ। ହଁ ହଁ, କେବଳ ମୋତେ ଡାକୁଥାଏ। ଧନ୍ୟବାଦ। ଇଏ ହେଉଛି ମୋର ତୃତୀୟ ଅନୁଭୂତି। ଚତୁର୍ଥ ଏବଂ ଶେଷ ଅନୁଭୂତିକୁ ମୁଁ ବର୍ତ୍ତମାନ ପରଶି ଦେବାକୁ ଯାଉଛି। ମୋର ଇଚ୍ଛା ଏବଂ ମୋର ଆଶା ଆପଣମାନେ ନିଶ୍ଚୟ ମୋ କବିତାଟିକୁ ପସନ୍ଦ କରିବେ। ମୋତେ ଦୁନିଆ ଆଖିରେ ମୁଁ ସୁନ୍ଦର ହୁଏ, ଅସୁନ୍ଦର ହୁଏ, କିନ୍ତୁ ମୋ କୋମଳ ମନଟି ମୋ ପାଖରେ ଅଛି। ମୁଁ ନିଶ୍ଚିତ ଭାବେ ଫୁଲଟିଏ। ପ୍ରତ୍ୟେକ ମଣିଷ ଏଠି ଫୁଲ ହୋଇ ଫୁଟିଥାଉ। କିଏ ଚଢ଼ୁ ଈଶ୍ୱରଙ୍କ ଶୀର୍ଷରେ, କିଏ ସଜେଇ ହୁଏ ବାସର ସେଜରେ, ତ ଆଉ କିଏ ପଦଦଳିତ ହୋଇ ଘାସ ଫୁଲଟିଏ ହୋଇ ରହିଯାଏ। ସେଭଳି ଏକ ଅନୁଭୂତିକୁ ନେଇ ମୋର ଚତୁର୍ଥ କବିତା ମୁଁ ଫୁଲଟିଏ। ମୁଁ ଫୁଲଟିଏ, ଅଥଚ ନୁହେଁ ସ୍ୱର୍ଗ ପାରିଜାତ ଅଥବା ଆକାଶ କୁସୁମ। ସମ୍ଭବ ମୁଁ ଏଇ ପୃଥିବୀରେ, ତୁମର ଏ ହାତ ପାହାନ୍ତାରେ, ଏଇ ମାଟି ପାଣି ପବନରେ ତୁମ ପାଇଁ ଫୁଟିଛି ମୁଁ ବାସ୍ନାମୟ କୋମଳ ଅନ୍ତରେ। ସମର୍ପିତ ମନ ମୋର ପୂଜା ଫୁଲଟିଏ। ହଁ ହଁ, ମୁଁ ଫୁଲଟିଏ। ମୁଁ ସେ ଅଦୃଶ୍ୟ କାରିଗର ହାତେ ଗଢ଼ା ହୋଇଥିବା ସଜଫୁଟା ପୂଜା ଫୁଲଟିଏ। ସଂସାର ପଥେ ତୁମ ସହ ଯାତ୍ରୀ, ସଂସାର ପଥେ ମୁଁ ତୁମ ସହ ଯାତ୍ରୀ। ଜୀବନ ସାଥୀ ଆମେ ଦୁନିଆର ସୁଖ ଦୁଃଖ ଜୀବନ ଯାତ୍ରାରେ। ହଁ ହଁ, ଆମେ ଦୁହେଁ ସାଥୀ ପୁରା ଜୀବନ ଯାକର, ଆମେ ଦୁନିଆର ସୁଖ ଦୁଃଖ ଜୀବନ ଯାତ୍ରାରେ। ନାରୀମୁହିଁ ନାରାୟଣୀ ଖୋଜେ ଆଜି ପରିଚୟ ନିରାଶ ମନରେ। ନାରୀମୁହିଁ ନାରାୟଣୀ ଖୋଜେ ଆଜି ମୋର ପରିଚୟ ଖୁବ୍ ବେଶୀ ନିରାଶ ମନରେ। ଧାତ୍ରୀମୁହିଁ ଲୋଡ଼ା ନାହିଁ କିଛି ପ୍ରତିଦାନ, ଧାତ୍ରୀମୁହିଁ ଲୋଡ଼ା ନାହିଁ କିଛି ପ୍ରତିଦାନ। ଉତ୍ସର୍ଗ କରିଛି ନିଜେ ନିଜକୁ ମୁଁ ତୁମରି ପ୍ରେମରେ। ଜନନୀ ଭଗିନୀ କନ୍ୟା ଆଉ ମଧୁମୟ ପବିତ୍ର ହୃଦବନ୍ଧନରେ। ଧରା ପ୍ରାଙ୍ଗଣର ମନଲୋଭା ବଗିଚାର ବାସ୍ନାମୟୀ ଫୁଲଟିଏ ମୁଁ। ଧରା ପ୍ରାଙ୍ଗଣରେ ଫୁଟିଥିବା ବାସ୍ନାମୟୀ ଫୁଲଟିଏ ମୁଁ। ଝୁମିଯାଏ ଦୋହଲି ଦୋହଲି ଭ୍ରମର ବୀଣାର ପ୍ରତିସ୍ପନ୍ଦନରେ। ହଁ ହଁ, ମୁଁ ଝୁମିଯାଏ ଦୋହଲି ଦୋହଲି ଭ୍ରମର ବୀଣାର ପ୍ରତିସ୍ପନ୍ଦନରେ। ନୃତ୍ୟ ଛନ୍ଦେ ରଞ୍ଜିଯାଏ ତୁମ ମୃଦଙ୍ଗର ପ୍ରତିଟି ତାଳରେ। ବିଭୋର ମୁଁ ତୁମର ଶ୍ରଦ୍ଧାପୂର୍ଣ୍ଣ ସମସ୍ତ ଛୁଆଁରେ। ନିବେଦନ ତୁମ ପାଖେ, ପୂଜ୍ୟ ପାଖେ ସମର୍ପିତ କୋମଳ ଫୁଲ ପେନ୍ଥାଟିକୁ ତୁମ ହୃଦୟରେ ସ୍ଥାନ ଦିଅ। ମୋର ଏଇମାତ୍ର ନିବେଦନ, ଏଇ କୋମଳ ଫୁଲ ପେନ୍ଥାଟିକୁ ଦିଅ ତୁମ ହୃଦୟରେ ସ୍ଥାନ। ପ୍ରତିଶ୍ରୁତି ରହିଲା, ମହକରେ ଭରିଦେବି, ମହକରେ ଭରିଦେବି ମୁଁ ତୁମ ଜୀବନ ତମାମ। ପାଦରେ ଦଳି ଦେବନି,
ମୋତେ ପାଦରେ ଦଳି ଦେବନି, ତୁମରି ଜୀବନ ସଙ୍ଗିନୀ ମୁହିଁ, ମୁଁ ହିଁ ତ ତୁମର ମାନ ଓ ସମ୍ମାନ। ଧନ୍ୟବାଦ।